အားလုံးမင်္ဂလာပါရှင်။စာပေချစ်ပရိသတ်တွေအတွက်တင်ဆက်ပေးနေတဲ့ခေတ်လိုက်ဘရီအစီအစဉ်ကနေကျေးဇူးလိုက်ပါတယ်။ဒီနေ့အစီအစဉ်မှာဆိုလို့ရှိရင်လည်းစာပေလောကမှာစာပေချစ်ပရိသတ်တွေရဲ့အားပေးမှုကိုအခိုင်အမာရရှိထားရင်ဆရာမညီနဲ့တွေ့ဆုံမေးမြန်းပေးသွားမှာဖြစ်ပါရှင်။ ဆရာမမင်္ဂလာပါ။မင်္ဂလာပါရှင်။ဟုတ်ကဲ့ပါဆရာမပထမအဦးဆုံးအနေနဲ့တည်ချင်တာကပေါ့နော်ဆရာမစာပေလောကတွေကိုစတင်ဝင်ရောက်ပြခဲ့ပုံကိုအမှတ်တရအနေနဲ့ကျန်နေပြောပြပေးပါမယ်ရှင်။စာပေလောကဝင်လာကကျမကမန္တလေးရဆိုတော့လေအရန်ကုန်ကိုရန်ကုန်ကိုဒီလိုတကူးတကားကိုရောက်လာခဲ့ရတယ်ပေါ့နော်။အဲ့တော့ဒီမှာကျမတို့ဒီနေခံထက်ဆိုင်ကျမတို့ဒီနေ့ကျမတို့မန္တလေးရလာခဲ့ရတဲ့အတွက်က
ဒီဆိုတော့ကျွန်မတို့ရဲ့ဒီဝိထုထွက်တာဖြစ်တဲ့အတွက်ကြောင့်ကျွန်မလူကြီးတယောက်လို့ပြင်ဆင်ခဲ့ပြင်ဆင်ခဲ့တယ်ပေါ့ဝိထုရေးတဲ့နေရာမှာလဲပြင်ဆင်ခဲ့တယ်အာဒီစာအုပ်ဒီစာပေလောကကိုဝင်တာကတလောက်အခက်ကြီးမဟုတ်ခဲ့ဘူးပေါ့အဲ့ဒီကိုမဝင်ခင် preparation တွေလုပ်ခဲ့တာတော့ခက်တယ်ကျွန်မစမ်းသက်စာပေမျိုးစုံရေးခဲ့တယ်ပေါ့အာဝိထုကိုစိတ်ဝင်စားအောင်အဓိကကပထမဆုံးစဝင်တဲ့အခါမှာဒီပရိသတ်ရှင်ဘက်ထဲကိုမရောက်ခင် ဒီပပလစ်ရှာကြိုက်အောင်ပေါ့เนาะကျမတို့အရင်ဆုံးဖတ်စတက်ကိုအရင်စပြီးတော့ဟိုကျမတို့ကြော်ဖားခဲ့ရတယ်ပေါ့အဲ့ဒီအချိန်မှာကျမဒီ interesting ဖြစ်လောက်တဲ့ဇက်တွေပလော့တွေနောက်ဟိုဟာတွေပေါ့ဇက်ရဲ့အလှည့်အကွက်တွေနဲ့ကျမရေးပြီးတော့ဒီဂျစ်စီမျိုးကတေးဖန်ပွဲတော်ဆိုတဲ့ဝတ္ထုလေးကိုဒီအိမ်မက်တစ်စာပေကိုကျမသွားပြရတဲ့အခါမှာအဲ့ဒီတအုပ်ထဲနဲ့ပဲကျမဟိုဒီရေရှည်ပေါ့
ตัวเนี่ยเนาะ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 เนี่
ตัวอะไรบ่ดิยอกจ้าลีไลน์แบ็คโกยอกดาบ่เสียติสานีรุตายาเมียนเนี่ยเนี่ยดิอ๋อจม้ารุดิ2017ลောက်มาบ่เนาะตัวอะยังอาศัยหงก้าวเนี่ยดิซาไปทุ่ยทุ่ยทุ่ยไตไตบ่เนาะだแม้โหซาวไตเลดิโหจม้าลีลาได้อาคามาตู้เยรูสเนี่ยตู้ชี้จ๋าเลยตะชั่วอ่ะจ้ารอไอ้มาอฉิวิทุลีดิบ่เนาะอฉิวิทุลีบ่เอลุทุ่ยจ๋าเลยจม้าได้ไตก็โหอฉิวิทุเอลุเน้เลยมาทุ่ยกู ตัวอะไรบ่ดิยอกจ้าลีไลน์แบ็คโกยอกดาบ่เสียติสานีรุตายาเมียนเวรุน่ะเสียเมฆไข่ซูแซนรุน่ะเสียตรุเตซารุเอลุမျိုးตั้วเลยเนาะบาตาเปลี่ยนซาวดิต้วได้คามาจม้าตะอกก็รอหุบไปก้าวไปปาสเปรย์ไล่เลยจม้านอกแต่เลยไม่ยินยาติอะไอ้ที่คามาจม้าดีแปบลิชเชอร์เลยจม้าบ่มาแทบไปแล้วทุบไปจินเลยใส่ชื่อบ่มล่ะปะเนาะเออจม้าพี่อ้าเมียเลยเปลี่ยนเส้นยาเลยตัวก็จม้าโหตองตัวก็จม้าเปลี่ยนพี่ตองตรีไปยาเลยอะมาเอาจี โอ้มันหัวมาผิดเนี่ยปะเนาะเพรสเชอร์ตะอ้าไม่ยาเนี่ยอ่าอะมาอศีเปรย์เลยยีโลยาตัวตะอกแท้เนี่ยตัวตะโบจ้าแกอ่าอู้สรแต่มาอายิเปลี่ยนเส้นยาเลยเสร็จดิโหสินซาได้อาคามาเลยโอ้เซลันตะคู่จม้าอธิกทาราก็ interesting ปะเนาะตัวบลาวจี้ที่ดีวิถุปะมาเป้แต่กูจม้าบลาวพันซ้าหน่อยมะเลยปะนอกตะคู่อ่ะอ่านอกไปแล้วดีวิถุตะโอกูจม้ารู้ draft ตะคู่ซะไปสินซาไล่ตาเนี่ยดี draft เทมาเป้แต่ไจ่ลောက်ได้ญีลงบลาวปามะเลยปะอะไรไป words ปะเนาะดี สกลงนี่ปะอะไรก็ตัวเย็นเนี่ยตัวผิดลายหาเลยดิปะเนาะดีแท้มาอัจจัดเด้เลยดิปะมั้ย crisis ดิปะมั้ยดีแท้มาโหดีอัจจัดเด้เลยโหเปลี่ยนเพลชินได้เนี่ย solution นี่ရှိတယ်ปะเนาะไอ้ปะมามูดิပြီးတော့จม้าတို့ဝိထုတုပ်ဆိုဝိထုတုပ်ပုံမှာမူတည်ပြီးจม้าတို့ပြင်ဆင်ပြီးတော့มาအားလုံးဒီ copy paste လို့ရပြီဆိုမှာจม้าကဒီ sound ဒီ on paper ပေးပါပါမတင်ဒီမှာအများကြီးပြင်ဆင်မှုလုပ်နေရှင်အဲ့လိုပြင်ဆင်ပြီးမှာပဲဒီဟိုကျမတို့ဒီတိုက်ကိုသွားပေးတဲ့အခါမှာဟိုအခက်ခဲရတော့ကျမဟာကျမပြင်ဆင်တာပဲခက်ခဲမှုရှိဘူးဟိုဘက်ပိုင်းမှာတော့တော်တော်အေးအေးဆေးဆေးဆောက်ထွက်ခဲ့လို့ရှင်ဟုတ်ဟုတ်ကဲ့ပါအဲ့တော့ခုနကဆရာမပြောသလိုပဲပေါ့နော်ဒီစာအုပ်တအုပ်ဒါထုတ်တော့မယ်ဆိုလို့ရှင်သူကဟိုစိတ်ဝင်စားမှုပေါ
တယ်ပေါ့နော်အဲ့တော့အစမအဲ့လိုနာမည်ဆန်းဆန်းလေးတွေပေးပြပုံလေးတွေလည်းသိချင်ပါတယ်ရှင်ဟုတ်အဓိကတော့ကျမကဒါကဟိုညီမလေးတို့အတွက်ပေါ့နော်ဒီဟာဆန်းနေအာဘလောက်ဘလို့ဘလို့အားထုတ်ရလဲဆိုဒါညီမတို့အတွက်က question ဖြစ်ကောင်းဖြစ်နေမယ်ပေါ့နော်အမအတွက်ဒါဘလောက် question မဟုတ်ဘူးအဓိကဒီ plot ပဲအမကပြင်ဆင်မှုကဒီ plot ပဲဒီ plot ကိုအမဘလောက်ကြီးထိ interest ဖြစ်အောင်လုပ်လို့ရမလဲကိုစဉ်းစားတယ်စဉ်းစားရင်းနဲ့သူ့ရဲ့ခုနကပြောသလိုပေါ့သ
तू सके लोग ने ठोला में ठीक से कौन ले रही या ठीक बो तू ये लोग का बो मामी ने ढतना रे अच्छे बो मामी ने ढतना रे ना तू अरे ये तू तू ठीक लोग बो मामू टीवी पे दिख ले रही ठोला जा आई तो जाओ ठीक ठीक हो बो ठीक साओ ठीक टाइटल बो टाइटल हाले अलो वे ठीक प्लॉट का ने कौन सेंड ला जा रे फिर तो जाओ मोलो ओ ढाई ना क्वेश्चन तो कूने ने कोड वाची वो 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 अलग ची डांसिंग साला लोटे हारो हम फिर क्या हु अभी का पिंसे यारा ड्रॉप दे पिंसे यारा ड्रॉप सो रागा जमारो दे साबी ओ विटु साये का माँ ओ ड्रॉप दे साबी सिंसा रावो ना मुझे ले ले वो ऐ मुझे मार फर्स्ट ड्रॉप ने तुम्हारे जमारो हम जाए व सेकेंड ड्रग ठीक वो ठू का होना ना तो जॉब लुप या लो लो या जमा का म्या तो आप ये जमा ऑडियंस पे खेल रहा है ती सी आटा मैं वो लोग ठू रे वाले सो ये फैपी है जमा अलो नोट्स ले रे यान ठोक जाते अच्छे बो ना ढाका जमा रो मैं तो ले रो ठीक है वो याद डाले जमा ती रो अनु पे ना ते ना रे मत खे आ रहा को सब टीचिंग ने ते यू गया रे या सी गया बो सब टीचिंग वा जमा अलो अनु पे ठी बो को चाइट है साइज या रे शाने जमा अब्सॉर्ब लो नाइन ना बो भला ठी तो शाने जमा पे यू नाइन ले बो ไอ้ตัวเจ้าหูถ้าอย่างใต้เจ้ามาด้วยอักแค่ไม่ชิวบ่อะไรบอกมาบ่โอเคป่ะไอ้เราเสี่ยมาน้องถ้าติดชนะดิเสี่ยมาวุฒิตลอดมาเนี่ยส่วนน่ะนำเนินบ่เนาะคือตรงเลยปริตัตติอย่างนี้เนี่ยซ้ําเนี่ยดูคันซ่าอ่ะบ่เว้ยเนี่ยสลั้นจ้อยูสลั้นจ้อยูนี่สมมุติเนี่ยเนี่ยซ้ําๆนี่ดิตุ่ยหายบ่เนาะเสี่ยมาไอ้โหเสี่ยมานี่แหละดิสลั้นนี่กูด่าซึ้งซ่าได้อาคามาผ่านนี้ได้อาคามาบ่เนาะตะชู่นี่สมมุติน่ะผิดแย่มันนี่กูอเฉกันပြီးတော့กูก็ยีขွက်ยาได้ရှိอ่ะบ่เนาะตะชู่นี่จ้าတော့กูโกไหร่บ่อาสาอ้องด่าใส่กู้ยินပြီးတော့ฎักกองตะคูผ่านนี้ได้ရှိอ่ะบ่เนาะเสี่ยมาอนีเนี่ยอ๋อดิสลั้นตลอดมาเนี่ยอ๋อผ่านนี้ได้อาคามาบลูรี่ผ่านนี้ปิดเลยสอเลยติดขึ้นมาเลยရှင်ဟုတ်ဟုတ်ဟိုอ่ะบ่ကျမအခုကိုယ်ဆက်လက်မှာကိုသာဇက်လိုက်ဆိုရင် तू อ่ะတကယ့်အဖြစ်ပြက်တည်းတကယ့်အဖြစ်ပြက်တည်းကိုတခါလေးမှလေ तू อ่ะဝိတ္ထုမှာ तू อ่ะ act 1 act 2 act 3ဆိုပြီးရှိတယ်ပေါ့နော် तू act 1ဆိုတော့ဇက်အစလေးတွေပေါ့ act 2ကျရင် तू อ่ะဟိုဟာပေါ့ဒီဟိုဟာအချက်အတဲတွေဖြစ်လာတယ်ဒီ act 3လောက်ကျတော့ तू อ่ะဒါတွေအကုန်ပြန်ဖြည့်ရှင်းပေးရတာမျိုးပေါ့အဲ့တော့ကျမတို့อ่ะအဲ့လိုဝိတ္ထုရေးတဲ့အခါမှာဟိုအကုန်လုံးစိတ်ကူးရင်ဆန်သွားနေရေးပြီးတော့တအုံလုံးကြီးอ่ะစိတ်ကူးရင်အဲ့လိုမဟုတ်ဘူးအပြင်ပရဲ့ဒီဇက်လန်းကျော်ဒီဖြည့်ရမှန်တစိတ်တစ်ပိုင်းကအမြဲတမ်းပါနေကြအဲ့လိုကိုယ်ဆက်လက်မှာကိုသာဇက်လိုက်ဆိုရလေတော့တကယ်ဒီကျမအကြက်တဲတစ်ခုကနေစပြီးရတာပေါ့ကျမအဲ့လိုသတင်းစာဖန်ရင်းကနေပြီးတော့ဒီငွေတွေပေါ့ဒီငွေစက်ကူတွေဒီပတ်စံတွေကိုဒီ light track ကြီးနဲ့တင်းလာတာအဲ့ဟာကြီးကတော့ပောက်ပြဲပြီးအဲ့ပတ်စံတွေလွွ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 ွ
Kongan ni lah, macam orang ini macam tu, tiri dekam. Ayuh, tu life sengsara nak. So macam pilih dua pilih, macam pilih dua macam pilih. So pilih tu ni, cuma lu buat macam protectionist lu korang apa, lu kau ni apa. Macam pilih tu lah anti protectionist pilih tu apa, lu zoom pilih tu apa, no. Ah cuma ayam kita zakau ayah ni, tu ni aje ada iba. Cuma aktu mah, kita reality zakau cuma ayah dekam. Aktu tu cuma ayam ni ane pilih ni. Ayo, aku yang ada bapa macam kau ni, intro yang video pendiri ni, bo. So, we tu dah maga lor, lama asal asal ni seku ni ni video macam ni ni sedih ni kan, lor macam siapa? Oh, letu ibu wae sek pain tu lor, macam ni ni, nak asal di kau ye seku ye mune, nak kau terdeh pinjali ni, alu pampu tomio lah pampu pendiri macam ni kan, macam apa? Cuma, cuma, ayo, cuma di pendiri thay, di sekarang tu lor macam ni, lepas terdeh ni ni, jauh ke, bo, no, cuma ni ni, bo, no, cuma pendiri thay, di sekarang ni macam ni, ni mah, cuma aku cendiri bo, macam ni apa ni, sekarang ชินะที่จะมาเลยใช่ไหมอ๋อว่าบอกจะมาเยี่ยมข่าวมาเลยจะมาก็ไลน์นี่คุยท่าเลยบอกเนาะโอ้ซาซาจีที่โปรจูที่เปิดบริษัทเลยอุตโภจะเอาลูกค้าเรื่องเล็กๆอะไรจะต้องเที่ยงกูบอกเที่ยงกูซาดีจะกังเลยบอกไอ้เจ้าหน่อยจะมาบอกว่ามาก็ลูกชิ้นอะไรว่าตีลูกเล็กกูไม่ยากเลยรำอยู่ไม่ยากเลยสิ่งเช่นบางหูสีเลยจะมาเลยอะไรสิ่งเช่นบางตาหูจะมาก็พักคุยเลยไม่ใช่ดูเลยจะมาแล้วก็เลยเด็กเขาเนี่ยจะมาเที่ยงไปเลยนะ ไอ้เชียงกูเกาหลีอะไรตัวสาวมาแต่ไอ้ลูกแบบยุทธ์ใครเช่าลูกอยู่ตัวสี่เชียงบ้านในเกาหลีเดียวสิเหรอยี่ปุ่ยอะไรเสียงดีอะไรบ่เนาะอะไรอะไรอะไรกาล่าลงให้ได้เสียงเด็กอะจะมาอยู่ยามีบ่กูเพื่อนนี่มีกูเป็นเจ้าแค่ได้ไปทำดีดีบ่อะคุณเอาไปจะมาเอ้ยเรื่องอะไรโอ้ซาทว่ากาซาเนี่ยคุณจะมาดูเส้นเส้นนี้ได้จอแก่ไหมสิอะคุณเชียงมาจ้าเหรอจะมาดู documentation ปกสันลีดีสอโหบลูโอ้คู่ดีดีสาวมือคิดได้จบยาเสร็จลงมือบ่ตัวอะไรเด็กขามาเลยตัวซาเปียเด็กบ่ได้หนาดคู่ดีตัวยาวตัวเลยที่จะมาดูคิดได้ป่ะเลยคิดได้มาจะมาดูที่เอ็นเว่มาที่เอ็นบอสบิโอจูบิโอขันท่าเลยหามอยู่เลยบ่เนาะโอ้จะมาดูอย่างที่แต่เว่มาจ้าเราเนี่ยเนี่ยเงี้ยว่าเราบ่ก็ฮอตอิสชูที่คู่ป่ะเลยเรียลลิซึมก็จะมาเยี่ยอะไรน่าไปทั้งโบเลยจ้าเลยบ่
ဆိုတော့ဟိုဝတ္ထုလေးတွေကျမလော့ဒီထုတ်ခဲ့တာမှန်သမျှတော့ကိုကျင်းတဲ့လူကိုကိုကြိုက်လို့ကိုထုတ်ခဲ့တာလေးကြည့်ပဲပေါ့နော်ဒါပေမဲ့အခုလို့အသက်အရွယ်အရာမှာကြတော့နည်းနည်းဒီဒေါဂူဖရှင်ပုံစံမျိုးလေးတွေကျမနည်းနည်းပို့ပြီးသဘောကျလာတယ်ဟုတ်ကဲ့ပါဆရာမအဲ့တော့နောက်ထပ်သိချင်တာကပေါ့နော်ဒီဝတ္ထုတအုပ်ဖန်ပြီးရောမယ်ဆိုရင်ဒါအချိန်လေးနဲ့အများကြီးပေးရရေးလေးလာစရာကြီးလေ
ตัวเนี่ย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 เนี
ဆိုင်တာလည်းအများကြီးမူတည်ရပေါ့နော်ဒီစာအုပ်ကိုဒါမူးကိုအပြည့်အသွင်းပြီးတော့ဒီဇက်ကောင်ကြီးဖန်နေရရဲ့အပိုင်းမှာပဲဖြစ်ဖြစ်တချို့ဆိုလို့ရှိရင်ဒီဇက်ကောင်ကိုကိုယ်တိုင်ဝင်ခံစားပြီးတော့ဖန်နေမှုတွေလည်းရှိတယ်လေဆရာမဆရာမအနေနဲ့တော့ဒါဖန်နေရဲ့အပိုင်းမှာဘယ်လိုမူးတွေသွင်းပြီးတော့ဒါဖန်နေတယ်လဲဆိုတာသိချင်ပါတယ်ရှင်ဝိထုရဲ့အစမှာပေါ့နော်ဟိုတခါဒီဇက်ကောင်
Bono. D second go to our win arm, Jama, the Choria, Yijara Shire, or Lude Chamale, Yinai, Bono, the Chimp went to Yinai, Jama, and you, and I cheated you about Jamaga, and you mean I. Jama, the Kali Ho, Vaga, Lun, Pongi Jama, the Yari win, Jama, me, and the Kali Lua, pay Egon Point. This is not a good time. Research lower, Mamma, Jeb Lilo Yaga, through a yellow Yaw, or so I drew Pinocchio Sigma Bono.
ီမာကကြတော့အားနည်းချက်တွေရှိတာပေါ့ရုပ်ရှင်မှာကြတော့လေအာရိုက်ရက်ရှိမယ်ရိုက်ရက်အားနည်းချက်ရှိမယ်ဘတ်ဂျက်ရှိမယ်မင်းသားကဒီကားထဲမှာမင်းသားကိုပဲပေးဒီပေါ့နော်ဟိုဒီငွေကြေးအများကြီးတုံးဆဲခဲ့ရတာရှိတဲ့အခါမှာတော်ယုံတန်ယုံကိုကျမတို့ရဲ့ဝိထုထက်လေးဒါကျမမြင်တာပေါ့နော်မြမရုပ်ရှင်မှာကတာမားကက်ပေါ့နော်မင်းသားအာဝိထုဘယ်သူလဲဆိုတာထက်လေမင်းသားဘယ်သူလဲဆိုတာမျိုးနဲ့တွားတာမျိုးရှိတဲ့အခါသူတို့ပရိုဂျူဆာကလည်းမင်းသားမင်းသမီးအဓိကထားပါတယ်ဒီဇက်ကိုလည်းဇက်ကိုအဓိကထားရတာမှာသူတို့ကဒုတိယ focus ပါဇက်ကတော့လေအဲ့တော့နောက်တစ်ခုမှာကျမတို့ဝိထုမှာကဟိုဟာမလုပ်တော့ဘူးကျမတို့ကစာဖက်ပြည့်သက်များနားမလဲနားသူနားများနားမလဲဘူးလားငါရှော့ရင်းမယ်ဆိုစိတ်မရှိဘာကြောင့်ဆိုတော့ဝိထုမှာက तू နားမလဲရှေ့စာမျက်နှာကို तू ပြန်လှမ်းလိုက်မယ်ဟိုရုပ်ရှင်မှာကြတော့ဒီလာတဲ့မှာ100လာကြည့်100မှာ80ရသဘောပေါက်အောင်ပေါ့နော်20ရတော့ကြံကြံကြံခဲ့မှာပေါ့တစ်ချိန်ထဲမှာ तू ကပြန်လဲရစ်ခွေမရှိဘဲနဲ့ပြရတဲ့အခါမျိုးတွေတော့ရှိနေမယ်အဲ့တော့ तू ကဝိထုမှာနည်းနည်းရှုပ်ရှုပ်ထွေးထွေးလို့အာနောက် तू ပညာသားပါပါရေးထားတဲ့ဟာတွေကဟိုမှာအရင်လွယ်နေတတ်တယ်ရုပ်ရှင်မှာလွယ်နေတတ်တယ်နောက်တစ်ခုကကျမတို့ဝိထုမှာပေါ့နော်တကယ်အခြေတည်ရေးထားတဲ့ဇက်ကွက်တွေရုပ်ရှင်မှာပါမသွားတာတွေရှိတယ်ဥပမာသူတို့စွန်စားကန်းတွေဆိုတိတ်မရိုက်ရဲတာမျိုးပေါ့နော်အာဟိုကာချင်းရှင်ပြီးတော့အဲ့လိုပေါ့ fighting နဲ့ခန်းတွေကျမတို့ရေးလို့ရတာပေါ့အဲ့တော့သူတို့မှာကအမြင်ရေးလို့မရအောင်ဆိုတော့ကျမကတော့အစာရေးသူအနေနဲ့အာကျမနားလည်ပေးလို့ရပါမယ်ပရိသတ်တွေကြတော့ဒီလိုနေရာမှာဒီလိုလေးလုံးဝမဲဟာကိုပျော့ွားတယ်လို့ဘာလို့အဲ့မျိုးတွေတော့သူတို့မှာတော့ရှိတယ်ပေါ့လေဆိုတော့တကယ်ဤတာအချိန်ပေးနိုင်မယ်ပေါ့လေအာဒီဝိထုပေါ်မှာပဲတကယ်ဒီဇက်ပေါ့နော်ဇက်ကိုတကယ် focus ထားပြီးရိုက်မယ်ဆိုရင်တော့ဟိုတစ်ထပ်တည်းထွက်လာနိုင်တယ်ပေါ့ဒါပေမဲ့အခုမြန်မာနိုင်ငံလက်ရှိအနေထားရ star ပေါ့ star ကြော်ကြားမှုရဲ့ market တစ်ခုဖြစ်တဲ့အခါမှာတော့မင်းသားမင်းသမီးကိုဟိုရုပ်ရှင်တွေကြည့်ရင်မင်းသားဘလောက်ချော်လဲမင်းသမီးဘလောက်ချော်လဲတွေနဲ့သွားကြတာမျိုးရှိတယ်ပေါ့အရင်ကပေါ့အခုတော့လည်းရုပ်ရှင်မှာလည်းပြောင်းလဲသင်းတဲ့လောက်တွေလည်းဟိုပြောင်းလဲလာတယ်ပေါ့အဲ့တော့ကိုကတော့နားလည်ပေးလိုက်နိုင်တယ်ဒါပေမဲ့တကယ်ဖတ်တဲ့သူကြတော့အာဒီနေရာမှာဒီလိုလုပ်လို့ရပါရဲ့ဒီလိုမလုပ်ခဲ့ဘူးစသဖြင့်လေးတွေသူတို့ဟိုတိတ်သဘောမကျတာမျိုးလေးတွေးမိတယ်ပေါ့ဒီ library season ကနေစာရေးဆရာမညီရဲ့စာပေဘဝဖြတ်သန်းမှုအကြောင်းအရာတွေကိုရိုက်ကူးထုတ်လွှင့်တင်ဆက်ပေးခဲ့တာဖြစ်ပါတယ်။နောက်လာမယ့်အပိုင်းမှာလည်းစာရေးဆရာမညီရဲ့စာပေနဲ့ပတ်သက်တဲ့အခန်းကဏ္ဍအကြောင်းအရာတွေကိုထပ်မံတင်ဆက်ပေးသွားအောင်မှာဖြစ်လို့စောင့်မျှော်ကြည့်ရှုပေးကြပါအောင်လို့ပြောကြရင်ဒီနေ့အစီအစဉ်လေးကနေနှုတ်ဆက်လိုက်ပါတယ်။ရှုအားပေးခဲ့ကြတဲ့ပရိသတ်များအားလုံးကိုအထူးမင်ကျေးဇူးတင်ရှိပါတယ်ရှင်။